都那边了嘛，对了嘞，没事啊，对，像我们太对没，就表嘞，就讲么咯。没得钱了，这里。这里没得。实际亏了表嘞，人家奶奶们那了嘛，公司多嘞，都话爸妈没骗过妈嘞，这个股骗得手软些，就那我涨价嘞，没股没涨不涨嘞，就讲么咯，多没钱赚，多来把路表了。这个路好，今年们呢，压的手嘞，对这压的。哦，哎，这我老天这边来的马瑞，一号瑞这样来的马瑞。วันนี้นักเสียแทนมันเนรูเบียวทาเลยรู้ล้อเลยอ่ะเอาล่ะสักชาติแล้วแบบเลยบางไรยาวิธีนะสุดเลยคนนี้มีมันมีจ้องกระจายเลยเนาะใช่ไหมครับผู้เรียนผู้เรียนเจ้าสุดเลยผู้เรียนก็อย่างนั้นเปล่าดาเรื่อยดีสามานะดีสานะได้เลยจันทร์รู้จอมจ้ายิ่งมีอะไรมีงาสาดูบาสิกันจะไปที่สากุเนี่ยเนี่ยนั่งงานว่าตัวเนี่ยนั่งงานเราเลยไม่ต้องกุมเนี่ยเนี่ยลงยุ่งสาวยองสาไปที่สากุเนี่ยคือเนี่ยอาจจะรอดูเงี้ยเนี่ยบางทีกูจะงานมีตีนอะไรเนี่ยเนี่ยประมาณว่าไม่ชาติเรามีมีเนี่ยแต่ผมมีก็ต้องไปแบบดูเงี้ยสาวกงตัวเองเงี้ยเปล่าละเอชเอ็มจีเนาะดีสาวเดียวเลยตัวบลูเนี่ยเปล่าเลยเนาะดีสาวจีเลยเนี่ยถ้าสิมันเองกองเทพบิดามีถ้าส่วนถ้าเนี่ยตัวเนี่ยมันสั่งเท่านั้นที่เกิดเนี่ยสิมันเองกองเทพบัวเนี่ยมีความเดียร์ง่ายป่ะพอบิดาหาดเสียดีกับพอบิดาเลยป่ะเนาะไอ้สิมันเองพอเลยตัวเลยอุบลีเนี่ยสิมันคุ้มจังเนี่ยสาวสาวสิมันเองคุ้มจังเนี่ยเวจูเดียร์ของเกาหลีเนี่ยลูกชายดีลงลงสาวอาวุธีเลยคุ้มจังเนี่ยปราฮิดาดูเงี้ยดิพ่อใหญ่เลยพ่อผมยามาเอ็นจีโอเลยตัวนู้นว่าดีเลยสมาร์ทเลยดูมีดูเวทีพยานเลยตัวนู้นดูข้าวยังนี่เราตีเลยด้วยจังหวะสู้ซีบีแล้วบ่แล้วยังส่วนนี้วันนี้เราบีแล้วสกุลมีเนี่ยมาเราบุษีเลยไอ้มาตัวนู้นยังเด็กแล้วสี่ยังใส่เนี่ยอะไรเป็ดหน้าเลยตัวนู้นเพราะว่าเราตัวนู้นเปลี่ยนมีอ่ะรีเฟล็กเปลี่ยนเราเลยแต่ผมมีเนี่ยเราไม่พี่เราเสพเราไม่สุดเลยฮาริวตั้มมาการเนี่ยตัวนู้นกงลงตั้มมาการเลยป่าวอ่ะอารมณ์อาชีพมันชินเนี่ยตัวนู้นก็ตัวนู้นดูไอ้เจ้าเดียวเจ้าลูกสูรุยังต้องรู้ลูกสิ่งใดชีวะเลยไม่สู้โอ้อาจารย์เบี้ยเสียสิ่งใดเจ้าเสียสิ่งใดเลยเจ้าไม่รับได้เขาเป็นนี่คือเดิมมาอย่างคนที่อาจารย์ฉันนายไปลูกทำด้วยจิตเขาเก่งมากเขาเก่งแล้วเขาเก่งแล้วนี่คือเนี่ยที่สี่ใช่ไหมเราต้องเรียนมาเรียนรู้กฎกติกาอย่างที่เราทำอย่าง
ဒီတောင်းနေနေတယ်ပညာရေးလို့အားလုံးတို့ပဲတို့ပါတယ်အခုတော့ပြောတော့ကြိုးစားနေတယ်ဒါနဲ့အများပဲဟိုပြောတော့အများသတိပေးရတယ်ကျွန်တော်ကအစိုးရမဟုတ်ဘူးကျွန်တော်သတိပေးရတယ်လူတွေကကျွန်တော်တို့အစိုးရလို့ထင်နေတယ်အစိုးရမဟုတ်တဲ့အခါကျတော့လုတ်ပေးနိုင်တဲ့ကိစ္စအတိုင်းသာတစ်ခုရှိတယ်ရှိတယ်လုတ်ပေးနိုင်တော့တော့လုတ်ပေးအားလုံးတော့လည်းဟိုအောင်မြင်အောင်တော့လုတ်ပေးလို့ဆိုတော့ခိုင်းနေတယ်ဒါနဲ့ကျွန်တော်တို့ကြိုးစားနေတယ်တခြားပြဿနာရှိနေပြင်ပြဒီဟာလေးကိုအညွှန်းရှိနေတယ်အဲ့ဒီကျန်တဲ့ဒီမူရဲ့ခုချင်းကိုစစ်စစ်ပြီးတော့ဒီဟာလုံလောက်တဲ့စာရဲစာသားနေထုတ်တာမဟုတ်ဘူးလားဆိုတော့အဲ့ဒါကိုထုတ်ပြအောင်ကျွန်တော်တို့87 86နာမတက်တမှုလို့ခြံတာကတော့သူကဘာတင်းရဲ့သဘောရှိစီမင်းတွေ့ဆုံတွေ့တာအခုလက်ရှိသူက2012နာသူ့ညနေဘွားချင်းဆိုပြောနေကြပါရှင်ဒီမှာလူဝကြောင့်ပြောင်းပြီးတော့ခြံတောင်ကြီးကတော့ဒီမှာယူရတယ်ကွာဒီဟာလေးဟုတ်တယ်ကွာနည်းနည်းပဲလုပ်ပြီးပြီးကြချတာကျွန်တော်တို့ဘုံတိုက်ပွဲဝင်လို့တော့လေကျွန်တော်တို့ကထောင်ချရင်းလို့မားရတာအားရကျွန်တော်တို့ခဏရခံအခုရ14ရောက်လို့ဆွဲခံတာဒီရအဲ့ဒါသိတယ်နော်သိတယ်ဒီမှာပါလို့ပါတယ်ဒါတွေကတော့တိုင်းပြည်လုံးဖြစ်နေတယ်တိုင်းပြည်လုံးဖြစ်နေတဲ့ခါကျတော့ဟိုတစ်ခါလေလေတမင်းချင်းဆွဲရတဲ့ရှိရင်လည်းရှိမှာပေါ့နော်ဒါတော့မပြောနိုင်တခါတည်းကျတော့လည်းအမှုတွေကများလုံးတော့ဟိုဟိုမြန်မြန်နဲ့မရှင်းနိုင်ဘူးလည်းပါပါတယ်ဒီတရားရုံးကပဲတရားဥပဒေစိုးမိုးမှုမရှိဆုံးနေရာဖြစ်နေအပြင်မှာအဆင်ပြေအဲဒီအများကြီးတင်ပါတယ်ဟုတ်လားတင်ပါဟုတ်ပြန်ကြပါတယ်ချစ်ကြပါဘာလဲကျမချစ်တာကျမချစ်တယ်ကျမပါတယ်ဟုတ်ကဲ့ပါဟုတ်ကဲ့ပါဒီတော့ဆိုးပါမဟုတ်ဘူးဟုတ်ဆိုးပါမဟုတ်ဘူးဆိုးပါအာနာဆိုးပါဟုတ်တော့အမတ်ဒီကိုယ်တိုင်ပါလေဘယ်လိုဒီအဲ့လားလေးနည်းနည်းလောက်ရှင်းပြပေးဘယ်လိုဖြစ်နေလဲအော်ဘန်တနော်မှာဆိုလို့ရှိရင်လွတ်တော်အမတ်ဦးငိမ့်ညာကြီးဆိုရဲလွတ်တော်အမတ်ကအရင်တော့ဆိုရင်သူကအင်းတကြီးဒီဟာတွေကိုအဲ့ကပုံပုံနဲ့စုပေါင်းပြီးတော့သူကတိန်းထားတဲ့တကယ်တော့ခရိုနီဖြစ်နေတာပေါ့နော်အဲ့ဒီလိုမျိုးပုံပုံတွေပါတယ်တဝယ်မှာဆိုလို့ရှိရင်လည်းအဲ့လိုမျိုးအကိစ္စတွေပါတယ်အဲလိုဖြစ်တဲ့အခါကျလို့ရှိရင်တွတ်တော်အမတ်တွေရဲ့အကူအညီနဲ့ရယူပြီးတော့ပေါ့နော်လေယာဉ်မြေကော်မရှင်ကအလုပ်လုပ်ရမယ်လို့ပြောပေမဲ့တွတ်တော်အမတ်ကလည်းသူပြီးရင်လေယာဉ်မြေကော်မရှင်အစုဆောင်ရမ်းစစ်ဆေးရဲမှလည်းသူဆိုတဲ့အခါကျတော့သူတို့မှာအဖြစ်မရှိဖြစ်နေတယ်အဖြစ်မရှိတဲ့ပုံစံလိုမျိုးဖြစ်နေတယ်လေသမားတွေအတွက်ပါဒါတို့ပြေဒါတို့မြေလို့ဆိုတဲ့မြန်မာတွေရဲ့လေယာဉ်မြေတွေဆုံးရှုံးနေရပါတယ်ဒီလေယာဉ်မြေတွေကတိုင်းမြေလုံးမှာတော်တော်များများအသိခံနေရတဲ့အဖြေကလေယာဉ်မြေစုံစမ်းစစ်ဆေးကော်မရှင်ဘောမှာမူတည်နေတယ်ပေါ့အခုလောလောဆယ်အနေထားအရဒါပေမဲ့တချို့နေရာတွေမှာစုံစမ်းစစ်ဆေးကော်မရှင်ကိုယ်တိုင်ကိုကအမတ်လည်းဖြစ်နေတယ်ပြီးတော့သူကသူကိုယ်တိုင်လည်းသိမ်းတဲ့ကိစ္စမျိုးဖြစ်နေတဲ့ဟာမျိုးမှာဒီမှာရှိနေတဲ့ပုံကိုယ်တွေပညာရှင်တွေဆိုင်ရာဆိုင်ရာတွေကဘလို့မျိုးများဖြည့်ရှင်းဖို့စဉ်းစားမလဲဆိုတာကျွန်မသိကြပါတယ်ကျေးဇူးတင်ပါတယ်